ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་དུས་རིང་མོ་ཞིག་སྟིང་ནེ་ཡི་ག་ཡང་སྐྱར་དུ་མཇལ་ཅེས་སོང་། སྐྱོད་པ་ཏེ་ནེ་འདི་ཡག་ཞིག་གི་ད་ཏེ་ཟ་ནེ་ང་ཊའིམ་མ་ཐོབ། ཡི་ག་ཁོང་ཅིག་གི་ཕ་མའི་བཀའ་དྲིན་ནི་སྐོར་ལ་འུ་ཚུགས་ཤིག་གི་བཀའ་སློབ་སལ་ཏེ་ཏེ་ནེ་ཁག་ཅིག་གོ་ཏེ་ཕ་མའི་བཀའ་དྲིན་ནི་སྐོར་ལ་ཏེ་ནེ་ཁོང་དྲི་བ་དྲིས་ལན་ཚོགས་ཏེ་ཟུག་མཛད་ད་རག་ལ། ཏེ་ངས་ཙ་པིག་ཞིག་ཡ་ཟུག་ཉན་ཅེས་སོང་། ཏེ་ཟ་ནེ་ཏེ་བོ་མ་བདེན་པའི་མ་ཁག་ཅན་ཞིག་ཡང་ཚོར། ཏེ་དུས་ང་ཡང་ཊའིམ་ཚོགས་ཏེ་ཟུག་གོ་མ་ཐོབ་པ་ལ་སྐྱོད་པ་ས་ན་དེ་རིང་དུས་ཚོད་ཊའིམ་ཉུང་ཉུང་ཅིག་གི་ག་ཡོད། ཡིན་ཟེར་ཏེ་བོའི་སྐོར་ལ་ང་རང་ཞུན་བསམ་སྟེ་བསམ་མ་ལ་ང་རང་བསམ་ཚུལ་ཙོགས་པོ་ཀའོ། ཏེ་ནེ་ང་ཏང་ཕ་མའི་དྲིན་ལན་ཟེར་ད་ཏེ་ང་ཏང་ཚང་མས་ཞུ་ནོག་ལ། ཕ་མའི་དྲིན་ལན་ཕ་མའི་དྲིན་ལན་མ་ནི་ཕ་མའི་བཀའ་དྲིན་མ་ནི་བྱ་ཅེས་མེད་ཀྱག། ཕ་མའི་དྲིན་ལན་ང་ཏང་འཇལ་དགོས་ས་ནོག་ཟེར་ཏེ། ད་ཏེ་ཡི་ཟུག་ཁ་ནེ་ཟེར་བཏང་ཅེས་མ་ལ་མོ་ཞིག་ནོག་ལ། ང་ཏང་སུ་ཞིག་ཡིན་ན། ཕ་མ་ཏེ་ནེ་འཛིང་མོ་བཏང་མཁན། ཏེ་ནེ་ང་ཏང་ཕ་མ་རྡུང་རྒྱབ་བཏང་མཁན་ནང་རྒྱ་ག་ལ། ཏེ་བོ་ནང་ཕ་མའི་དྲིན་ལན་ཕ་མའི་དྲིན་ལན་ཟེར་ར་ནོག་ཁོ། ཁ་ནེ་ཟེར་ཅེས་ཅང་ང་ཟུག་ཞིག་མི་རྒྱ་ག་ལ། ཏེ་བདེན་པའི་ཕ་མའི་དྲིན་ལན་ཟེར་མཁན་པོ་ཙམ་ཞིག་ཡོད་ཟེར་མཁན་པོ་ང་ཏང་ཆོས་ཕྱོགས་ཆོས་སུ་ཐོག་ནེ་བཤད་ན་འཇིག་རྟེན་ནི་ཐོག་ནེ་བཤད་ན་ཏེ་མན་པ་ཆོས་དང་འཇིག་རྟེན་ནི་ཐོག་ནེ་ཨི་ཟུག་བཤད་འདུག་ག་ལ། ཏེ་ཡིན་ཀ་རག་ག་ལ། ཨ་ཟུག་ཡིན་ཀ་རག་ག་ལ། ཨི་ཟུག་ཡིན་ཀ་མ་ནེ་མ་བསམ་མ་རང་ག་བསམ་པ་དང་རང་རང་ག་རང་སེམས་པའོ་ཏེ་ནེ་ལག་པ་གཉིས་ཀ་བཏང་སེ་ང་ཏང་བསམ་པའི་གཏོང་རང་ཚེ་འདི་དག་ས་ཚེ་འདི་ག་ཡོད་མཁན་ནི་ཕ་མ་ཙམ་གྱི་བཀའ་དྲིན་འདྲ་བསམ་མཁན་པོ། ད་ཡང་ཁག་ཅིག་གི་བསམ་མ་རག་ག་ལ། མ་ད་ང་ད་ཕ་མ་ཡོད་ད་ད་མ་ནེ་ཕ་མ་ཆུང་ང་རང་ཆུང་ལ་ཕ་མ་གྲོངས་སོང་སྟེ་ད་མ་ནེ་ཏེ་ཟུག་གི་ཨ་ཟུག་གི་དྲིན་ཅན་ཅིག་ད་ཏེ་མན་བསམ་མ་ཚོགས་ག་ལ། ཏེ་ཟུག་གི་བསམ་མཁན་ནང་ཏན་ཏན་ཡོད་འགྲོ་བསམ་མ་རག་ཡོང་ཤེས་ཅེ་ན་ཁོ། ཕ་མ་ཟེར་མཁན་པོ་ཁྱེད་ཏེ་ན་ཙམ་གྱི་བཀའ་དྲིན་ཡིན་ཟེར་མཁན་པོ་ཏེ་ང་ཏང་ཀ་ཨ་མ་ལེ་སི་ཀ་ནེ་སྐྱེས་ཏེ་ཡོད་ན་ཏེ་ཨ་མའི་ཀ་ནེ་སྐྱེས་པ་ནེ་སྐྱེས་པའི་ཅབ་སྐྱེས་པའི་ཉིན་མོ་ནེ་ཕར་ལ་ང་ཏང་ཏེ་བོ་ཨ་མ་གྱུར་ཏེ་ན་ཅབ་སྐྱེས་སེ་སྟིང་ནེ་ཉི་མ་གཉིས་སི་སྟིང་ནེ་ཨ་མ་ལེ་གྲོངས་ནང་ཨ་མ་ལེ་ནོག། ཅབ་ཨ་ཟུག་གོ་ང་ཏང་སྐྱེས་སེ་ལོ་ཅི་ཟེར་ཅང་མང་པོའི་སྟིང་ནེ་གྲོངས་ནང་ཨ་མ་ལེ་ནོག་ལ། སྐྱོད་པ་ས་ན་ཕ་མའི་ཏེ་ནེ་ང་ཏང་རང་གཉིས་ཀ་ལག་པ་བཏང་སེ་བསམ་པ་གཏོང་ན་བཏང་ན་ཏེ་ནེ་ཨ་མའི་ཙམ་ཞིག་ང་ཏང་གྲོད་པའི་ནང་ཁུར་ཏེ་འདུག་ག་རག་ཟླ་དགུ། ཏེ་ནེ་ཏེ་སྐབས་པ་ཙམ་ཞིག་ཨ་ཟུག་གོ་ནག་བར་དོ་ཙམ་ཞིག་ཨ་ཟུག་ནམ་སྐ་རག་མཉམ་པོ་ཏེ་ནེ་ལུས་པོ་ཏེ་ནེ་གཟུགས་པོ་ནག་བར་དོ་མཉམ་པོ་སེམས་ཟེར་ན་ཙམ་ཞིག་ང་ཏི་ཕིའ་གཅེས་པ་ཡོད་ཀྱག། ང་ཏི་ཕིའ་ཏེ་ནེ་ཙམ་ཞིག་ཨ་ཟུག་གོ་ཅི་ཟེར་ཅེ་ན་ང་ཏང་བྱམས་སྐྱོང་ཡོད་ཀྱག། ད་རུང་ང་ཏང་མ་སྐྱེ་ནོག་ཧ་ལ། སྐྱོད་པ་ས་ན་ང་ཏང་ད་ཏེ་ང་ཏང་མ་ནེ་ཟེར་མི་ཐུབ་ཅེས་ཅིག་ན་བསམ་རག། བདེན་པའི་བསམ་རག། ངས་ཨི་ཁ་ནེ་ཟེར་མི་ཐུབ་ཅེས་ཙོགས་ཤིག་ཚོར་རག་ལ། ང་བདེན་པའི་ཙམ་ཞིག་བཀའ་དྲིན་ནོག། ཏེ་ནེ་ཏེ་བོ་ང་ཏང་རང་རང་ག་བསམ་པ་དང་རང་མ་ནེ་ཏན་ཏན་བསམ་པ་དང་ང་ཏང་མང་པོ་ཞིག་མ་ནེ་ཨ་བ་གཅིག་གཅིག་གཉིས་གཉིས་ཟེར་ཏེ་ཁ་ནེ་ཟེར་ཅེས་ཅིག་པོ་མ་ནེ་རང་སེམས་མི་ཀ་བསམ་པའི་གཏོང་ཙ་པིག་རེ་མ་ནེ་ཙ་པིག་ཞིག་མ་ནེ་ང་ཏོག་ཕི་ཏོག་ར་བསམ་པ་དང་ཕ་མ་བཀའ་དྲིན་ཡིན་ཅེ་ར་མན་ཅེ་ར། ཀ་བོ་ཡིན་ཅེ་འདུག་ཟེར་ཏེ། ཏེ་ནེ་ཁོ་རང་ཨ་ཟུག་ལེབ་བ་ནོག་ག་ལ། ཏེ་མ་ནེ་ཏེ་ཕ་མ་བཀའ་དྲིན་ནོག་ད་ཆོས་ཟེར་ན་ནི་ཨི་ཟུག་ཞིག་གསུངས་འདུག། ཨ་ཟེར་ན་ནི་ཨི་ཟུག་ཞིག་གསུངས་འདུག། ཕ་མ་བཀའ་དྲིན་ཆེན་མོ་ནོག། ཏེ་ཟུག་ཅིག་པས་ཏེ་ནེ་ང་ཏང་སེམས་ཟེར་ན་ཏེ་ནེ་ང་ཏང་ཕི་ལིང་ཞིག་ཡང་ན་ཚོར་བ་ཞིག་ལེབ་བ་མ་ནོག། ང་ཏང་རང་སེམས་མི་ཀ་བསམ་པ་མ་བཏང་ན་ཏན་ཏན་བསམ་པ་དང་ཏེ་ནེ་བསམ་པ་ཏན་ཏན་བཏང་ན། ཏེ་ནེ་ཏེ་དང་མཉམ་པོ་མཉམ་པོ་ཆོས་དང་ཆོས་ཟེར་ནང་ཨི་ཟུག་གསུངས་འདུག། ཏེ་བོ་ཡིན་ཀ་རག་ལ་བསམ་སྟེ་ཟེར་ཏེ་ནེ་བདེན་པའི་ཕ་མ་བཀའ་དྲིན་བསམ་མ་ནོག་ལ། ང་ཏང་བདེན་པའི་ནང་ཕ་མ་བཀའ་དྲིན་བསམ་མ་ནོག། ཕ་མ་བཀའ་དྲིན་བསམ་ན་ཕ་མའི་དྲིན་ལན་འཇལ་ཅེས་ཟེར་ང་ཏང་ཨ་ཟུག་ཅོ་ནོག་ལ། ཏེ་མ་ནེ་ཁ་ནེ་བཤད་ད་ནོག། ཕ་མའི་སྐོར་ལ་གླུ་རེ་ཙོགས་རེ་བཏང་ནོག། ཕ་མའི་སྐོར་ལ་མི་འདྲ་ཕ་མའི་སྐོར་ལ་གླུ་བྲིས་ནོག། ཕ་མའི་སྐོར་ལ་གླུ་བཏང་མཁན་ཅོ་ནོག། ཕ་མའི་ཞག་བཟང་ཡིན་ཟེར་ནོག། ཕ་མའི་ཅིག་ཅིག་ཟེར་ནོག། ཏེ་བོ་ཚང་མ་ཕ་མའི་མི་ཀ་ཟེར་ནོག། ཡིན་ན་དོན་དག་སེམས་མི་ཀ་བསམ་པ་བཏང་ཟེར་ན་ཕ་མའི་དྲིན་ལན་ཅོ་ར་ང་ཏང་རང་རང་ག་བསམ་པ་དང་ཙམ་ཞིག་ཅོས་པིན་རང་རང་དག་ས་ཚག་པ། ཏེ་བོ་མ་ཁག་ཅན་ནོག་ལ། བདེན་པའི་རང་བདེན་པའི་ཁག་ཅན་ནོག། ཏེ་བོ་སྐྱོད་པ་ང་ཏང་ཆོས་ཕྱོགས་ནེ་བཤད་ན། ཏེ་ནེ་ཕ་མའི་བཀའ་དྲིན་པོ་ཁྱེར་ཏེ་ན་ཨི་འཇིག་རྟེན་ནི་ཀ་ང་ཏང་ཙོགས་ཕལ་པ་ཙོགས་སོ་སོ་སྐྱེ་བོ་ཐ་མལ་པ་ཕལ་པ་བོ་ནི་ཕ་མའི་བཀའ་དྲིན་དག་ས་ཚག་པ་ང་ཏང་འཁོར་ཐུབ་ཅེས་ཁོ་རང་མེད་ཀྱག་ཡོང་ནོག། པ་ཚེ་ད་ཅི་ཡོད་དེ་མ་ཕ་མའི་བཀའ་དྲིན་མ་ནེ་འཁོར་ཐུབ་ཅེས་མ་ནེ་མེད་ན་ཏེ་ཕ་མའི་བཀའ་དྲིན་ཨ་ཟུག་ཕ་མའི་ཨ་ཟུག་དྲིན་ལན་འཇལ་མ་འཇལ་ཅིག་ཅང་རག་མེད་རག་བསམ་མ་ཚོགས་ཅན་བསམ་ཅེས་ཚོགས་ན་ཏེ་ཟུག་མ་ནོག། ཀ་བོ་ཁྱེར་ཏེ་ན་ང་ཏང་ཞུ་ར། སྔ་ཏོག་ག་ཅབ་ལངས་སེ་ན། སེམས་ཅན་ཐམས་ཅད་ང་ཨ་ཟུག་སྐྱབས་འགྲོ་སེམས་བསྐྱེད་ད་ང་ཏང་ཆོས་སྟོན་མཁན་སེམས་ཅན་ཐམས་ཅད་བདེ་བ་དང་མ་གྱུར་བ་མ་གྱུར་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག། སྡུག་བསྔལ་དང་བྲལ་བར་གྱུར་ཅིག། མ་གྱུར་ཟེར་དུ་མ་གྱུར་ཅི་ཟེར་ཏེ་ན། སེམས་མེད་ན་ཅང་གང་ཚོར་བ་མེད་ར་ལ་མ་གྱུར་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག་ཟེར་ཏེ་ཕ་ན་མ་མ་གྱུར་ཟེར་ན་ཅི་ད། མ་མ་གྱུར་པའི་སེམས་ཅན་མེད་ཟེར་ར་ནོག། སེམས་ཅན་ཐམས་ཅད་རང་མ་བཅོས་པའི་ཅི་ཕི་དེ་ཅི་ཕི་ཟེར་ཏེ་ན། སེམས་ཅན་ཐམས་ཅད་རང་མ་བཅོས་སེ་ཡོད་ན། དེ་བོ་ཚང་མ་བཀའ་དྲིན་ཡིན་ནོག། དེ་བོ་ཚང་མ་སྡུག་བསྔལ་མཐོང་འདུག། དེ་སྡུག་བསྔལ་ལས་བྲལ་བར་གྱུར་ཅིག། བདེ་བ་དང་ལྡན་པར་གྱུར་ཅིག་ཟེར་ཏེ་ང་དེ་སྨོན་ལམ་བཏབ་སྟེ་ན། དེ་ཚང་མ་སྡུག་བསྔལ་ལས་བྲལ་ཅེས་སི་ཕི་ཡེ། དེ་ནི་ང་སངས་རྒྱས་སི་གོ་འཕང་ཐོབ་དགོས་ཤེས་རག། དེ་མ་ནེ་ངས་ཨི་དེ་ནི་ཕ་མའི་དྲིན་ལན་པོ་འཇལ་ཐུབ་ཅེས་མི་ནུག། ཀ་བོ་ཁྱེར་ཏེ་ན་སངས་རྒྱས་ཀྱི་གོ་འཕང་མ་ཐོབ་ན། དེ་ནི་ཕ་མའི་དྲིན་ལན་པོ་འཇལ་ཐུབ་ཅེས་མི་ནུག། ཕ་མའི་ཙམ་ཞིག་བཀའ་དྲིན་ནོ་དེ་དང་འདྲ་འདྲ་འཇལ་ཐུབ་ཅེས་མི་ནུག། མི་ནུག་ཟེར་མཁན་པོ་ཁྱེར་ཏེ་ན་དེ་བོ་ཡོད་པ་སང་ན་དེ་ཕི་ཡེ་མ་གྱུར་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག་ཞུ། ཤོད་ད། དེ་ནས་སངས་རྒྱས་བཅོམ་ལྡན་འདས་ཁོང་རང་ཡིན་ནའང་དེ་ནས་དོ་ད་སངས་རྒྱས་ཟེར་ན་དེ་ནས་ཁོང་ཡུམ་སྒྱུ་མ་ལྷ་མཛེས་ས་ལ་ཡུམ་སྒྱུ་མ་ལྷ་མཛེས་པོ་ཁྱེར་ཏེ་ན་དེ་ནས་སངས་རྒྱས་བཅོམ་ལྡན་འདས་སྐུ་འཁྲུངས་སེ་དེ་ནས་ཞག་བདུན་ནས་སྐུ་མྱ་ངན་ལས་འདས་ཀ་རག་ཞུ་ནོག། ཡུམ་སྒྱུ་མ་ལྷ་མཛེས་འདས་སེ་སྟིང་ན་དེ་ནས་ཁོང་30་རྩ་གསུམ་པའི་ལྷ་སྐྱེས་ཀ་རག་ཞུ་ནོག། ཡུམ་སྒྱུ་མ་ལྷ་མཛེས་དེ་ནས་སངས་རྒྱས་སི་གཟིགས་ས་ཅིག་དང་མཉམ་པོ་30་རྩ་གསུམ་པའི་ལྷ་སྐྱེ་མཁན་པོ་གཟིགས་ཏེ་དེ་ནས་སངས་རྒྱས་བཅོམ་ལྡན་འདས་རང་ཨ་མ་སེ་ཨ་མ་ལི་བཀའ་དྲིན་དེ་ནས་དྲིན་ལན་འཇལ་ཅེས་སི་ཕི་སངས་རྒྱས་དེ་ནས་ཨ་མའི་དྲིན་ལན་འཇལ་ཅེས་སི་ཕི་དེ་ཟུག་ཡོད་ན་དེ་ནས་ང་ཏང་ཙོགས་ཤིག་ཅི་སོང་། ཅི་བཅོ་ང་ཏང་བཅོ་དེ་ཁོ་རང་ཕ་མའི་ཕི་ཅི་བཅོ་ཨ། བསམ་པ་ཙ་པིག་བཏང་ཅེས་ནོག་པ། ད་རུང་ང་ཏང་ཕ་མ་ད་རུང་ཀ་ཅིག་ཕ་མའི་དྲིན་ལན་ཕ་མ་ཡ་ཏོ་བཅོ་ཅེས་དང་དེ་ཟུག་བཅོ་ཅེས་དང་བོ་རང་བ། ཕ་མ་ད་རུང་འཛིང་མོ་བཏང་མཁན་མང་པོ་ཡོད་ཀྱག་ང་ཏང་། འཛིང་མོ་བཏང་མཁན་མང་པོ་ཡོད་ཀྱག་ཕ་མ་འཛིང་མོ་བཏང་མཁན། ཧ་ལེ། དེ་ང་ཏང་ལ་དྭགས་ཤིག་པོ་ངས་ཟེར་མེད། བོད་པའི་ནང་ཡོད་ཀྱག། རྒྱ་གར་པའི་ནང་ཡོད་ཀྱག། ཀ་ནས་ཀ་རུ་ཡོད་ཀྱག། ད་ཨ་རུང་འདུག་ཨི་རུང་འདུག་ཨ་རུང་འདུག་དེ་ང་ཏང་ཡོང་དགོས་ཟེར་དེ་མ་ན་ག་ལ། དེ་ཨ་མིང་བཅུ་རུག་ཨ་ཁྱིམ་མཚེས་པ་གཅིག་གཅིག་ཡང་ཕ་མ་འཛིང་མོ་བཏང་འདུག། ཨ་མི་སང་འཛིང་མོ་བཏང་འདུག། ཨི་མི་སང་འཛིང་མོ་ངས་ཡང་བཏང་ཟེར་དེ་མ་འགྲིག་པ། རང་རང་ག་ནོག་པ། ཧ། སྐྱོད་པ་སངས་རྒྱས་བཅོམ་ལྡན་འདས་སི་དེ་ཙམ་མ་སི་བཀའ་དྲིན་བསམ་སྟེ་ད། ཅི་ནོག་ཞུ་ན་སངས་རྒྱས་བཅོམ་ལྡན་འདས་སི་ཡུམ་སྒྱུ་མ་ལྷ་མཛེས་པོ་30་རྩ་གསུམ་པའི་ལྷ་སྐྱེས་ཏེ་དེ་སངས་རྒྱས་སི་མངོན་ཤེས་གཟིགས་ཀ་ཅིག་དང་མཉམ་པོ་ཁོང་དེ་རུ་སྐྱེ་མཁན་པོ་གཟིགས་སེ་མཁྱེན་ཏེ་དེ་ནས་སངས་རྒྱས་བཅོམ་ལྡན་འདས་དེ་ནས་བོད་ཟླ་དྲུག་པའི་དེ་ནས་ཚེས་པ་དེ་ནས་ང་ཏང་ཙམ་ཞིག་ནས་15 16 ཞིག་ན་ད་14 15 འུ་ཟུག་ཞིག་ག་དེ་ནས་ཁོང་30་རྩ་གསུམ་པའི་ལྷ་དེ་ནས་ཁོང་ལྷ་ཡུལ་ལ་ཕེབས་ས་མཛད་ཀ་རག། ཀ་བོ་ཁྱེར་ཏེ་ན་ཕ་མའི་དྲིན་ལན་འཇལ་ཅེས་སི་ཕི་ཨ་མའི་དྲིན་ལན། ཡུམ་སྒྱུ་མ་ལྷ་མཛེས་སི་དྲིན་ལན་འཇལ་ཅེས་སི་ཕི་སྐྱོད་ཀ་རག། དེ་ཁོང་སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་སྐྱིད་པོ་ཀྱ་ཨི་ཟུག་ཐུགས་བསམ་སལ་ཏེ་མ་སྐྱོད་ཀ་རག། ཡུམ་སྒྱུ་མ་ལྷ་མཛེས་སི་དྲིན་ལན་འཇལ་ཅེས་སི་ཕི་ཀ་བོ་ཁྱེར་ཏེ་ན་དེ་རུ་ཕེབས་ཏེ་དེ་ནས་སངས་རྒྱས་བཅོམ་ལྡན་འདས་དབྱར་གནས་མཛད་ད་ནོག་པ། དང་དེ་དགེ་སློང་ཀུན་དབྱར་གནས་གཅིག་དེ་ནས་སངས་རྒྱས་བཅོམ་ལྡན་འདས་སི་ལྷ་ཡུལ་ལ་མཛད་དེ་ཡིན་ཞུ་ནོག། དབྱར་གནས་དེ་སྐབས་པ་དེ་ནས་ཡུམ་སྒྱུ་མ་ལྷ་མཛེས་གཙོ་བོ་བྱས་པའི་30་རྩ་གསུམ་པའི་ལྷ་ཚང་མ་ལ་ཆོས་མང་པོ་གསུང་བ་མཛད་དེ་ཡིན་ཞུ་ནོག། དེ་ནང་ནས་དག་ས་ང་ཏང་གཅིག་གཙུག་ཏོར་གདུགས་དཀར་ཞུ་རོགས། ང་ཏང་ཡང་དེ་ཐོག་ལ་ང་ཏང་མང་པོ་ཡོད་དེ་ན་མདང་ཅི་ཡང་གདུགས་དཀར་སྐོར་ལའང་གཅིག་ཞུ་རོགས། གཙུག་ཏོར་གདུགས་དཀར་པོ་ཁྱེར་ཏེ་ན་ང་ཏང་སངས་རྒྱས་བཅོམ་ལྡན་འདས་སི་ལྷ་ཡུལ་ལ་ཡུམ་སྒྱུ་མ་ལྷ་མཛེས་སང་ཅེས་སོ་དེ་ནས་ལྷ་ཚང་མ་ལ་གསུང་མཛད་མཁན་ནི་ཆོས་ཤིག་ནོག། དེ་གསུང་ཚར་ཏེ་སྟིང་ན་དེ་ནས་མི་ཡུལ་ལས་ཡང་ཡང་ཞུ་བ་ཕུལ་ཏེ་དེ་ནས་མི་ཚང་མས་ཞུ་བ་ཕུལ་དེ་ཟུག་མཛད་དེ་དེ་ནས་ང་ཏང་དགུ་པ་22 སི་ཞག་ག་ཀ་བོ་ཁྱེར་ཏེ་ན་ང་ཏང་ལྷ་བབས་དུས་ཆེན་ཞུ་ནོག། དེ་ཞག་ག་དེ་ནས་སངས་རྒྱས་བཅོམ་ལྡན་འདས་ལྷ་ཡུལ་ནས་ཡུམ་སྒྱུ་མ་ལྷ་མཛེས་སང་ཅེས་པ་ལ་ཆོས་གསུངས་ཏེ་དེ་ནས་ཨ་ཟུག་ཁོང་མི་ཡུལ་ལ་སྐྱོད་ད་མཛད་དེ་ནོག། ད་སྐྱོད་པ་ས་ན་ཅི་ཞིག་སངས་རྒྱས་བཅོམ་ལྡན་འདས་དེ་ནས་སངས་རྒྱས་སི་དེ་ཡམ་ཅིག་དེ་ནས་ཨ་མའི་དྲིན་ལན་འཇལ་ཅེས་སི་ཕི་ལྷ་ཡུལ་ལ་ཕེབས་ཏེ་ཆོས་གསུངས་དེ་ཟུག་མཛད་ད་ཡོད་ན་ང་ཏང་ཅི་བཅོ་བ་བཅོ་ཁོ་རང་ཙ་པིག་ཐུགས་བསམ་སལ་ཅེ་ན་ང་ཏང་བདེན་པའི་རང་མང་པོ་ཞིག་ཡོད་ཀྱག། སྔ་ཏོག་ལངས་སེ་ན་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག། སྡུག་བསྔལ་དང་བྲལ་བར་གྱུར་ཅིག་ཟེར་ནོག། ཨ་ནི་སེམས་ཅན་ཐམས་ཅད་ཅི་སྡུག་བསྔལ་དང་བྲལ་ལ། མ་གྱུར་སེམས་ཅན་ཐམས་ཅད་ཅི་མ་གྱུར། མ་གྱུར་སེམས་ཅན་ཐམས་ཅད་བོ་རང་མ་གྱུར་སེམས་ཅན་ཐམས་ཅད་སེམས་ཅན་10་བོ་རང་20་བོ་རང་མ་གྱུར། མ་མ་གྱུར་པའི་སེམས་ཅན་10 20་བོ་རང་མ་མ་གྱུར་པའི་སེམས་ཅན་ཨ་མ་དག་ས་ཚིག་དེ་ག་ངོ་མ་ཨ་མ་དེ་ཁོ་ར་ང་ཏང་ནང་རྟགས་བོ་ར་མེད་ར། སྔ་ཏོག་ཅབ་ལངས་སེ་ན་མ་གྱུར་སེམས་ཅན་ཐམས་ཅད་ཞུ་ར་ང་ཏང་དེ་དེ་བོ་ཨ་ཀ་བོར་ཏེ་ཕ་མ་བོ་སྔ་ཏོག་ནས་བོར་ཏེ་བ་ཆུ་སྐོལ་འོ་རེ་གང་མ་བཏང་། བ་ཨ་མ་ཁྲིག་རག་ག་ལོང་ཧེ། ཆུ་སྐོལ་དོན་ཧེ། ཨི་ཟུག་མཛད་དེ་ཨ་ཟུག་ཅོ་ཡོད་ཟེར། ད་ང་ད་པད་ཁོ་ཨི་ཟུག་ཅོ་ཨ་ཟུག་ཅོ་མ་ནེ་ཨི་ཟུག་ཅོ་མ་ཅོ་ནང་རྟགས་མ་ནེ་མ་མཛད་ད། ནང་རྟགས་མ་ཅོ་མཁན་མང་པོ་ཡོད། མ་ནེ་ད་རུང་མཆོད་ཁང་ན་སོང་སྟེ་བསང་ཆུ་ཕུལ་ཏེ་མཆོད་མེ་ཕུལ་ཏེ་མ་ནེ་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག། ཨ་མ་ལེ་ཕ་མ་རྒན་རྒོན་ཨ་མལ་ཆའི་ནང་ནས་ལངས་ཉན་མ་ཉན་ཆུ་སྐོལ་གང་མ་ཐོབ་པ་ཡོད་ཀྱག། ད་རུང་སེམས་ཅན་ཐམས་ཅད་ཟེར་ར་ནོག། མཆོད་ཁང་ན་སོང་སྟེ་ཕྱག་ཕུལ་ལ་ནོག། སྐོར་ར་ཕུལ་ལ་ནོག། ཐག་ཆོད་དེ་ནང་པ་སངས་རྒྱས་པའི་ཆོས་ཁོ་རང་འགྱུར་ར་མ་ནོག། ཐག་ཆོད་དེ་དེ་བོ། ཆོས་ཀྱི་སྒོ་ཁོ་རང་མ་གྱུར་སེམས་ཅན་ཐམས་ཅད་ཟེར་དུས་དང་ད་འོ་དེ་ནག་སྐྱོད་ད། དེ་སྐྱོད་པ་ཙང་ང་ཏང་ཚང་མས་ཐུགས་བསམ་ཏན་ཏན་འཚལ་དགོས་ཤེ་ན་ང་ཏང་ནང་པ་སངས་རྒྱས་པ་ཞིག་ཡིན་ཟེར་བ་ནི་ཕར་ལ་དེ་ནང་ནས་ང་ཏང་ཅི་ཟེར་ཤེ་ན་དེ་ནས་འོ་ད་སངས་རྒྱས་ཀྱི་ས་ཆ་དགོས་ཤེ་ར་སངས་རྒྱས་ཀྱི་གོ་འཕང་ཐོབ་དགོས་ཤེ་ར་བསམ་མཁན་ཅིག་ཡིན་ན་ནི་དེ་ནས་ཚེ་འདི་ག་ཡོད་མཁན་ནི་ཕ་མ་ རྩི་བ་རྩི་སྟངས་ཅིག་དང་ཕ་མའི་ཨ་ཟུག་ཞིག་མ་བཅོ་ན། དེ་ནས་ཆོས་བསྒྱུར་ཅེས་པོ་མ་དཀགས་སོ་ནོག། ཚེ་འདི་ག་ཡོད་ག་ནས་དེ་ནས་ང་དང་ཕ་མ་འོ་ཁྱེད་དེ་ན་ལྟེམ་ཅིག་གི་ཅི་ཟེར་ཅེ་ན་ང་དང་ནང་རྟགས་མ་བོར་ར་དེ་ཟུག་མ་བཅོ་ད་རུང་ཨ་ཟུག་བཅོ་ན། དེ་བོ་ངས་བསམ་པས་ན་ཆོས་མ་ནི་འགྱུར་བ་མ་ནོག་བསམ་མ་རག་ལ་གཅིག། གཉིས་པའི་ག་དེ་ནི་ང་དང་ཆོས་ཕྱོགས་ནས་བཤད་དེ་ཁྱོང་ན་དེ་ཅི་ཡོད་ནོག་ཞུ་ན། མཚམས་མེད་ཀྱི་སྡིག་པ་ལྔ་ཡོད་ཀྱག། ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱིས་ཐག་བཅིངས་པ་དགེ་འདུན་གྱི་དབྱེན་བྱེད་པ་བཅས་ཏེ་མཚམས་མེད་ཀྱི་སྡིག་པ་ལྔ། སྡིག་པ་སྟོབས་ཆེ་ཤོས་ཡིན་ཟེར་ར་ནོག། ད་དེ་སང་སྡིག་པ་མ་ནི་མེད་ཟེར་ནོག། ཕ་བསད་པ་མ་བསད་པ་གཉིས་འདུག། ཨ་ཅོ་བསད་པ་ཨ་ཅེ་བསད་པ། མིན་ནོག། ནོར་བསད་པ་ཟེར་དེ་མིན་ནོག། དེ་ན་རང་གཞི་མ་བསད་པ་ཟེར་དེ་མིན་ནོག། རང་ཕྲུ་གུ་བསད་པ་ཟེར་དེ་མིན་ནོག། ཕ་བསད་པ་མ་བསད་པ་དེ་གཉིས་ཀ་ཅི་ཡིན་ནོག། འོ་དེ་གཉིས་ཀ་མ་ནི་དག་ས་ཞུ་བ་ཚོ་ངས་ཨ་ཅོ་བསད་པ་ཨ་ཅེ་བསད་པ་གཞི་མ་བསད་པ་ཕྲུ་གུ་བསད་པ་ཟེར་དེ་མིན་ནོག། དེ་ཚང་མ་མཚམས་མེད་དེ་སྡིག་པའི་ནང་བོར་ར་མིན་ནོག། ཕ་མ་བསད་པ་མཚམས་མེད་དེ་སྡིག་པའི་ནང་ཅི་ཕན་ནོག། ཅི་ཕན་བོར་ཏེ་ནོག། འོ་ཕ་མའི་ས་བཀའ་དྲིན་ཆ་མེད་དེ་ནོག། གལ་ཏེ་དེ་བཀའ་དྲིན་ཆེན་མོ། དེ་ཟུག་ཅི་བཅོ་ན་མ་བཅོ་ན་ཆོས་སི་ཐོག་ནས་མ་མངོན་པ་མཛོད་དུ་ནས་ན་སློབ་དཔོན་དབྱིག་གཉེན་ནི་མ་གསལ་པོ་གསུངས་འདུག་ཀྱང་ཅི་བཅོ་ན་མ་བཅོ་ན་ཁྱོད་རང་མགོ་མ་སྐྱེ་ག་ནས་ཨ་མ་ཅིག་ཡིན་ན་ཨ་མ་ནས་ཅབ་སྐྱེས་སེ་ཟེར་ནོག། སྐྱེས་སེ་ཨ་མས་ཁྱོད་རང་ང་ཅང་གང་མ་བཅོ་ཡང་ཨ་མ་ལས་ཨ་མའི་ཚབ་མ་ཚབ་ཞིག་གིས་ཁྱོད་རང་སྐྱོང་སེ་བོར་ཏེ་དེ་ཟུག་བཅོ་སེ་ཅི་བཅོ་སེ་ཡོད་ནའང་། དེ་ནས་མགོ་མ་སྐྱེ་ག་ནས་ཨ་མ་བོ་བསད་ན། དེ་ནི་ཁྱོད་རང་མཚམས་མེད་ཀྱི་ལས་སྐྱེ། རྟིང་མ་ཁྱོད་རང་དེ་ནི་ཆུང་ཙ་ནས་སོས་ཏེ་བོར་མཁན་དེ་ཨ་མ་བོ་བསད་ན་ཁོ་མཚམས་མེད་ཀྱི་ལས་སྐྱེ་མེད་ཟེར་ནོག། སྡིག་པ་དེ་སྤེ་ར་མ་བཏང་ར་སྡིག་པ་དེ་ཐག་ཆོད་དེ་ན་མཚམས་མེད་ཀྱི་ལས་སྐྱེ་མེད། མགོ་མ་ཀ་ཨ་མ་ནས་སྐྱེ་དེ་བོ་དེ་ཙམ་གྱི་བཀའ་དྲིན་ཡོད་ཀྱག། དེ་བོ་སེ་ང་ད་ཆུང་ཙ་ནས་མ་ནི་ང་ད་ཨ་ཟུག་གུ་བདག་པོ་མ་རྒྱབ་པ་ཉ་ར་མ་བཅོ་བྱམས་སྐྱོང་ག་ན་མ་སྐྱོང་ང་ད་ཨ་མ་ཕངས་སེ་ཆ་མཁན་ཅིག་ཡིན་ན་དེ་ཨ་མ་བོ་བསད་ན། མཚམས་མེད་ཀྱི་ལས་བསགས་ད་ཡོད་ནོག། མཚམས་མེད་ཀྱི་ལས་བསགས་ཡོད་ཟེར་ཏེ་མངོན་པ་མཛོད་དུ་ནས་མ་གསལ་པོ་གསུངས་འདུག་ཀྱག། ད་དེའི་སྐོར་ལ་མཛོད་དང་འབྲེལ་བའི་ཐོག་ནས་ངས་མི་ཞུ་བ་ལ་ཅི་དང་ང་ད་ཨ་ཟུག་འོ་དེ་ནོག། སྐྱོད་པ་སང་ན་ད་དེ་ན་སྐྱོད་པ་ཆོས་ཕྱོགས་ནས་བཤད་ད་ཅིག་དང་མཉམ་པོ་ཕ་བསད་པ་མ་བསད་པ་ཟེར་མཚམས་མེད་ཀྱི་ལས་མཚམས་མེད་ཀྱི་ལས་ཟེར་ནས་སྡིག་པའི་ནང་ནས་ཆེ་ཤོས་ནང་ད་ང་ད་མཚམས་མེད་པ་བར་མཚམས་མེད་པ་དེ་ནི་དམྱལ་བ་ངན་སོང་ལྟུང་བ་ཡོད་ན་ང་ད་ད་ཆོས་ཁས་ལེན་མཁན་ཅིག་ངོས་ནས་བཤད་དེ་ན་ཧེ་ཡང་། འོ་ད་འོ་དེ་ནོག། སྐྱོད་པ་སང་དེ་ཙམ་ཅིག་ག་ཟུག་ཆ་ཡོད་ཀྱག། ང་ད་ཕ་མ་ཟེར་མཁན་པོ་བཀའ་དྲིན་ཆེན་པོ་དེ་ཙམ་ཅིག་ད་བརྗོད་མི་ཐུབ་ཅེས་ཅིག་ནོག་པ་བདེན་པའི་དང་། དེ་ནི་ང་ད་ཅི་ཆོད་དེ་ནི་ཅོ་ཁོ་རང་མང་པོ་ཡོད། དེ་ནི་ང་ད་དེ་ཟུག་ཅོ་རང་གཞི་མ་དང་དེ་ཟུག་གི་ཕི་དེ་ནི་ཕ་མ་འཛིང་མོ་བཏང་མཁན་ཙམ་ཡོད་པ་འཛིང་མོ་འགྲོགས་པ་དེ་ནི་ཕ་མ་མ་ལ་རྡུང་རྒྱབ་བཏང་མཁན་མང་པོ་ཡོད་ཀྱག། ཙ་པིག་བསམ་པ་གཏོང་མ་ནི། ང་ད་ཙ་པིག་ཅིག་བསམ་པ་བཏང་ཅེས་ཟེར་ཡ་ཟུག་ཞིག་ནོག། ཕ་མ་རྒན་རྒོན་ཆོ་ཆ་ཅིག་དང་མཉམ་པོ་ད་དེ་ཟུར་མོ་བུ་མོ་དེ་ཟུག་ཡིན་ན་ད་ཡོད་རྒད་པོ་རྒན་མོ་ཟུར་མོ་ནོག་ཟེར་ཙོགས་ད་དེ་ཟུག་དེ་ཙམ་མ་འདུག་སེམས་མེད་ན་དེ་ཙམ་ཅིག་མིན་ནོག། ང་ཏང་མང་པོ་བདེན་པའི་མི་ནུག་མང་པོ་མཐོང་མྱོང་། ང་ཏང་དེ་རེ་གཞོན་ནུ་ཕྲུ་གུ་ནི་ནང་མ་ནི་ཕ་མ་རང་ཙ་ཡོང་ཅེས་མ་ནི་ཨེ་ཟེར་ར་ཙོགས་ཤིག་དེ་ནས་ཕ་མ་དེ་ཙམ་མ་ཟུག་མ་དེ་བོ་ཚང་མ་ང་ཏང་ཏུམ་རྒད་པོ་རྒན་མོ་ཆ་ཅེ་ན། གཅིག་གཅིག་བུ་དང་མ་གཏོགས་རྒད་པོ་རྒན་མོ་མི་ཆ་ཅེ། ཁྱོད་རང་ཙམ་ཞིག་ལྡེ་མོ་ཡོད་ན། ཁྱོད་རང་ཙམ་ཞིག་དྲག་པོ་ཡོད་ན། ཁྱོད་རང་ཙམ་ཞིག་གཟུགས་པོ་ན་ཟུར་མོ་མེད་ན། ངར་ཅན་ཡོད་ན། ཁྱུ་ཅན་ཁྱུ་ཅན་འདབ་ཅན་སྟོབས་ཅན་ཅི་ཞིག་ཡོད་ན། ཁྱོད་རང་ཐོ་རེ་རྒད་པོ་ཆ་ནོག་རྒད་མོ་ཆ་ནོག། དེ་ཟེར་ན་གས་ཏེ་གུས་ཏེ་ཏིག་ན། དེ་ནས་སྲིད་བྱོན། རང་དག་ས་རང་ཕ་མ་འོ་ན་རྒྱལ་ལེགས་མ་བཅོ་ན། དེ་ཟུག་ཞིག་མ་བཅོ་ན། དེ་ཕྲུ་གུ་ཚང་མས་རང་ཕྲུ་གུ་ཡོད་ཀྱག་དེ་ཟུག་ཙོག་ན་དེ་ན་ཨ་ཟུག་ཆ་ཅེས་མེད་ཀྱག། ཅི་ཕི་ཟེར་ན་ད་དེ་དང་འབྲེལ་ལས་དོན་བཤད་ན་མང་པོ་ཆ་ཆེ་ར། ཅི་ཟེར་ན་དེ་ཕྲུ་གུ་དག་ས་དེ་ཕྲུ་གུ་དེ་ཕ་མ་གཉིས་ཀའི་ཨ་བ་ལེ་ཨ་མ་ལེ་ཨ་བི་མེ་མེ་ཞུ་ནོག། ཨ་བི་མེ་མེ་ཅི་བཅོ་རུག་ཕ་མས་དེ་འོ་དེ་ཕྲུ་གུ་གཉིས་ཀའི་མིག་ནི་རིག་གེ་མཐོང་ནོག། ཕྲུ་གུ་ནི་མཐོང་བ་ཅིག་དང་མཉམ་པོ་ཁོ་ན་འོ་བསམ་མོ་ཏིང་བཞིན་དེ་ཕྲུ་གུ་ནང་ཆེན་མོ་ཆ་ཅིག་དང་མཉམ་པོ་སྔན་མེ་དེ་ཚང་མ་ཡིད་དུ་ཡང་ནོག། འོ་ང་ཞེ་ཨ་བ་ལེ་ཨ་མ་ལེ་འོ་ནི་སྔན་མ་ཨ་བི་མེ་མེ་ནི་ཨི་ཟུག་ཅི་རིག་ཨི་ཟུག་རྒྱལ་ལེགས་མ་བཅོ་ཨ་ལ་བསམ་མཁན་ཙོགས་དེ་སེམས་མེད་ན་ལུས་ནོག། ཕྲུ་གུ་ཟེར་མཁན་ནི་སེམས་མེད་ན། དེ་ནས་རང་སྐྱིད་པོ་ཡོང་ཅེ་ར། རང་ཀ་ནི་འུ་ན་ང་ཏང་གཟིགས་སང་རང་དེ་ནི་ཨ་བ་ལེ་ཨ་མ་ལེ་འོ་ན་ཕ་མ་ཞབས་ཕྱི་རྒྱལ་ལ་ཞུས་སེ་རྒྱལ་ལ་ཅོ་ག་ནུ་ན་དེ་ཕྲུ་གུ་ནང་ཏིང་འཛིན་དེ་ནང་བཞིན་ཡོང་ནོག། དེ་ཁ་འདན་པས་ན་ཡོང་ཅན་མ་དེ་ཁོ་ན་རིགས་ཀུན་གྱི་ཕ་མ་རྒྱལ་ལ་ཅོ་ག་རྒད་པོ་རྒད་མ་རྒྱལ་ལ་ཅོ་ག་དེ་ཟུག་ཅིག་གཅིག་གཉིས་སི་ཅོ་ཅིག་དེ་ཅོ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 ་དེ་རིགས་རྒྱུད་མ་ནི་ང་ཏང་གྲོང་པ་ཁ་ཅིག་རིགས་རྒྱུད་ཁོ་ན་དེ་ཟུག་ཡོང་འདུག་པ། ཁོ་ན་ཕ་མ་ཞབས་ཕྱི་ཞིག་རྒད་པོ་རིགས་རྒྱུད་ཁོ་ན་ཡོང་འདུག། དེ་ཅི་ཟེར་ན་ཁོ་ཨ་ག་ང་ཏང་ཁོར་ཡུག་པོ་ང་ཏང་དེ་ན་ཡོད་མཁན་ཕ་མ་ནི་ཅོ་ཅེ་ན་དེ་ཕྲུ་གུ་ན་དེ་མཐོང་། དེ་ནི་དེ་ཕྲུ་གུ་ན་ཡང་ཅོ་དེ་ཟུག་དེ་ཟུག་ཡོང་ཅག་ཁག་ཅིག་འདུག་བ། བིལ་ཀུལ་མེད་མཁན་མ་ནི་ཕ་མ་བརྩི་བ་བརྩི་སྟངས་མེད་མཁན། ཕ་མ་ཨ་བཏང་རེ་ན་ཕངས་སེ་བོར་མཁན་ཁ་ཅིག་ཟུག་མང་པོ་རྒྱག། རང་གཞི་མ་དེ་ཕེ། རང་གྲོད་པའི་ཕེ་ཕ་མ་འཛིང་མོ་བཏང་མཁན། ཕ་མ་ཨ་ཟུག་ད་ཅི་ཞུ་བ་ཚོ་ད་ངས་ལབ་སྟེ་ཞུ་ར། ཕ་མ་འཛིང་མོ་བཏང་མཁན། ཕ་མ་ཕིངས་སེ་བཏང་མཁན། དེ་ཟུག་ང་ད་ལགས་ཟེར་ན་མང་པོ་ཡོད་དེ་ནོག། ཉུང་མ་ནོག་ག་ལ། བདེན་པའི་རང་ད་རུང་ཆོས་ཤ་ཆོས་ཤོད་ཟེར་ནོག་ཨ་ཁ། ང་ཏོ་ནས་ཙ་བིག་རང་བན་ཆི་ཞིག་ཆ་ཅིག་ད་ནི་བོ། ད་ང་ད་ཅི་ཞུ་ད་མ་ནི་ཞུ་དེ་ཚར་ཆེ་རག་མི་རག། ངས་མ་ནི་ཅི་ཞུ་ཞུ་དེ་ཁོ་རང་དཀོན་མཆོག་གསུམ་ཕ་མའི་ཨ་ཟུག་བཀའ་དྲིན་ནི་སྐོར་ལ་ཞུ་ན་ནི་མ་ནི། དཀོན་མཆོག་མ་ང་ཏང་ཟུག་ན་བདེན་པའི་རང་ན་ངས་དྲང་པོ་ཟེར་ཏེ་ན་ལ་ང་ཏང་ཚང་མ་ནག་དེ་ཉེ་ཞ་གཅིག་པོ་ཁོ་གཅིག་པོ་ཁོ་གཅིག་པོ་ཟེར་ཏེ་མ་ངའང་ནག་དེ་ན་ཆུད་དེ་ནག་བདེན་པའི་ནག་ད་ང་ཏང་ཅི་བྱོན་ནོ་ན་ད་སི་རིབ་ང་ཏང་ཕ་མའི་བཀའ་དྲིན་དེ་ཙམ་གྱི་ང་ཏང་འཁོར་ཐུབ་ཅེས་མེད་ན། ང་ཏང་དྲིན་ལན་འཁོར་ཐུབ་ཅེས་མེད་ན་བདེན་པའི་རང་ཕ་མ་འཛིང་མོ་རེ་མ་བཏང་ཇུ་ཇུ། ཕ་མ་དེ་ནི་ང་ཏང་ཁ་ལན་མ་ལོག་ཕ་མ་འཛིང་མོ་མ་བཏང་། ཕ་མ་ང་ཏང་ཅི་ཟེར་ཅེ་ན་ཨེ་ཟུག་ཧྲོ་མ་བཏང་། བདེན་པའི་རང་པད་ཞབས་ཕྱི་རྒྱལ་ལ་ཞུ་མ་ཐུབ་ན་ཕ་མའི་སེམས་ན་སེམས་སྡུག་མ་བཏང་ང་ཏང་བདེན་པའི་རང་ཞབས་ཕྱི་དེ་ཡང་མ་ཞུ་ཕ་མ་དྲིན་ལན་རེ་མ་ད་རུང་ཕ་མ་སེམས་སྡུག་ཙམ་ཞིག་ཁྱོང་ག་འདུག་ད་ཡང་དང་དེ་རེ་ལགས་སེ་ཡང་ཕ་མ་འོ་ན་ཨ་བི་ལེ་མེ་མོ་ན་རང་ཕྲུ་གུའི་ཕྲུ་གུ་ཡང་ཨ་ཟུག་ཅོ་ཅེས་སེ་ཡང་དེ་ཟུག་ང་ཏང་ལུགས་སྲོལ་ཅིག་ག་སླེབས་ཚར་དེ་དོ། ཨ་བི་མེ་མེ་ཟེར་ཅེ་ན་རང་དེ་ནས་ཕྲུ་གུ་དེ་ཅི་ཟེར་ཅེ་ན་རང་ཕྲུ་གུ་དེ་ཡང་ཕྲུ་གུ་ཅིག་སྐྱེས་པ་ཚ་བོ་ཚ་མོ་དེ་ཚ་བོ་ཚ་མོ་ཚང་མ་ཡང་ཨ་བི་མེ་མེ་སྲུང་དགོས་ཤེས། ཨ་བི་མེ་མེ་ལྟ་དགོས་ཤེས། ཨ་བི་མེ་མེ་སེ་སྐྱོང་དགོས་ཤེས། ཡང་དེ་ཟུག་ཞིག་ག་སླེབས་དེ་དོ། རང་མ་ཚ་རང་ཕྲུ་གུ་ཚང་མ་དེ་ཟུག་སྐྱོང་ཡོད་ན་ཙམ་གྱི་བཀའ་དྲིན་ན། ད་རུང་དེ་འུ་ན་དེ་ཅི་ཟེར་ཅེ་ན་ད་རུང་དེ་ཕ་མ་ནི་ཁ་མི་ཉན་ཅེ་རང་བན་ཆེ་ཡིན་མཁན་ཙོགས་ཤིག་རང་ཡི་ཙམ་ཆེན་མོ་ཆ་ག་ན་རང་ཡིན་བསམ་མཁན་ཙོགས་ཤིག་ལྡེ་མོ་ཡོད་ན་རང་ཡིན་བསམ་མཁན་ཙོགས་ཤིག་དེ་བོ་ཚང་མ་སུས་ཅོ་ཟེར་ན་ཕ་མས་ཅོ་ཟེར་ན་གལ་ཏེ་ཁྱོད་རང་དེ་ཆུན་ཟ་ནས་ཕ་མས་རྒྱ་ལས་ཉ་ར་མ་ཆོ་ཨི་ཟུག་ཅོ་ན་ཁྱོད་རང་དེ་བོ་ཤི་ནི་བུ་དེ་ལག་པས་ཆག་ཏུ་འགྲོ། ལེ་མ་མ་དུ་དེ་བོ་ཅི་ནི་ཤིང་ཅིག་ཟུག་དེ་མིག་པོ་ཀྱོག་ཀྱོག་ཞིག་སོང་དུ་འགྲོ། ཅིག་མ་ཅོ་དེ་བོ་ཅི་ནི་ཅིག་སོང་དུ་ན་མེ་བེ་ཞིག་ཟིན་དེ་གདོང་པ་གདོང་ཕེད་པོ་མེ་བཞིན་དུ་འགྲོ། དེ་ནི་ཅི་ཆོན། དེ་ཚང་མ་ཆ་མི་བཅུག་ཅེ། སན་ཏེ་ན་འབུད་མི་བཅུག་ཅེ། གྲང་མེ་ན་འབུད་མི་བཅུག་ཅི་དོང་ཕོག་མི་ཆོག་ཁྱི་སེ་སོ་བཏབ་མི་བཅུག་དེ་ཟུག་མ་ཅ་ང་ཏང་ཆུན་ཟེར་ང་ཏང་ཤེས་མ་དེ་ཚང་མ་སྐྱོང་སེ་བོར་མཁན་སུ་ནོག་ཕ་མ་ནོག་ཕ་མ་ཕ་མ། སུ་གཅིག་མེད་ཀྱག་སུ་གཅིག་ཨ་ཅོ་ཨ་ཅེ་བོ་ནི་རང་ཡ་དོ་ཅོ་ཨ་ན་ཟོ་ན་ཅོ་ནོག་ཕ་མའི་དུས་དང་རྣམ་པ་ཀུན་ཏུ་ཕི་ཏོག་གཉིད་མ་ལོག་དང་སྔ་ཏོག་ཅབ་ལངས་པ་ནི་ཕ་ལ་སེམས་མེད་ན་རྨི་ལམ་ཚུན་ཆད་ལ་ཡིན་ན་ཕ་མ་པ་ཕྲུ་གུ་སེམས་མེད་ན་ཡོད་ཀྱག་དེ་ཟུག་ཞིག་ཡོད་ད་ང་ཏང་ཡོད་ད། བསམ་པ་བཏང་ཅེ་ན་དེ་ཚང་མ་ཤོད་པ་ཕ་མའི་ས་བཀའ་དྲིན་ཆ་བདེན་པའི་མེད་ཀྱག་ངས་ཟེར་ཏེ་ཆོས་ཕྱོགས་ཀྱི་ཐོག་ནས་བཤད་ན་ད་ཅི་ངས་ཞུས་ས་སངས་རྒྱས་བཅོམ་ལྡན་འདས་ཟིན་ན་དེ་ནི་ཡུམ་ཡུམ་མ་ལ་མཛེས་སི་བཀའ་དྲིན་ཨ་ཟུག་གི་ཕེ་ལྷ་ཡུལ་ལ་ཕེབས་སེ་ཨ་ཟུག་མཛད་ཀ་རག་དེ་ནི་ང་ཏང་ཆོས་ཀྱི་སྒོ་ཁོ་རང་ནི་མ་གྱུར་སེམས་ཅན་ཐམས་ཅད་ཟེར་ཏེ་ཡོང་འདུག་བ། དེ་ན་ཙོགས་མཚམས་མེད་ཀྱི་སྡིག་པ་ལྔ་བསགས་ཅི་ད་ཉིད་པོ་དེ་ན་ནི་ཕ་བསད་པ་མ་བསད་པ་ཟེར་ཏེ་ཡོང་འདུག་བ། དེ་ཚང་མའི་ཀ་ཐུགས་བསམ་ས་ལ་ང་ཏང་དེ་ནི་ཕ་མའི་ཙམ་གྱི་བཀའ་དྲིན་དྲག་དེ་མན་པ་འཇིག་རྟེན་ནི་ཡི་ཆན་ཆུན་ཚང་མའི་ཀ་ར་མ་ནི་ང་ཏང་ད་ཅི་ངས་ཞུ་ག་ཚོ་ང་ཏང་ལག་ཀྱོག་མི་འགྱུར་ཅེས་མིག་ཀྱོག་མི་འགྱུར་ཅེས་གདོང་བ་མེ་མི་བཞིན་ཅེས་ཡ་ང་ཏང་ཅི་ཞིག་ནི་དེ་ཟུག་མི་ཆ་ཅེས་ཚང་མ་སུའི་བཀའ་དྲིན་ནག་དེ་ཚང་མ་ཆུན་ཆན་ནག་པ་རང་པོ་བཤད་ན། འོ་དེ་ཚང་མ་ཐུགས་བསམ་སལ་ཏེ་ཨི་བོ་ཚང་མ་ང་ཏང་ཅི་ཟེར་ཅེ་ན་ཨི་ཟུག་ད་རྣམ་ཅོ་ནི་ཉན་ཏེ་འོ་ཟེར་ཅེས་ཅི་ད་མི་ཟེར་ཅེས་མ་ར་རང་སེམས་མེད་ཀ་བསམ་པ་བཏང་ཅེ་ན་ཨི་ཚང་མ་རང་སེམས་པའི་ཀ་སེམས་པའི་ཀ་བསམ་པ་བཏང་སེ་ཉི་མ་གཅིག་བསམ་པ་གཏོང་ཉི་མ་གཅིག་བ་སྔ་ཏོག་ཞིག་ལངས་སེ་རང་ཅི་ཅོ་ར་དེ་རིང་ཉི་མའི་སྔ་ཏོག་ལངས་པ་ནི་ཕི་ཏོག་ཚུགས་པ་ཕ་མ་ཅི་ཅོས་པིན། ད་རུང་ཆོས་ཤོད་ཟེར་ང་འདི་ཅི་ཞུ་ག་ཚོ། སྔ་ཏོག་ནི་ལངས་སེ་ཕ་མ་མ་ནི་ཆུ་སྐོལ་སྐོར་རེ་གང་མེད་པ། ཕ་མ་ཨ་ནི་མ་མ་ཟེར་ན་ལངས་ཐུབ་མ་ཐུབ་པའི་ཀྱག་ད་རུང་ཆོས་ཤོད་ཟེར་ཏེ་ཆོས་ཀ་ན་སོ་ནི་མ་གྱུར་སེམས་ཅན་ཐམས་ཅད་ནི་མ་དང་ནི་མ་གྱུར་ཅིག་ཟེར་ཏེ་སང་ཤུ་བུལ་ཀ་ཆོས་སུ་དེ་ཟུག་ཅོ་ག་ཆོས། ད་རུང་དེ་ཟུག་ཅོ་ག་ཆོས་ཨ་ནི་ཕ་མ་ཨ་ཟུག་ད་རུང་ཨེ་ད་ལོའང་ཅི་བྱེད་མ་ནི་ལངས་མ་ལ་ཉི་མ་ཡིན་ནི་ཤར་དོག་ལངས་མ་ལ་སུས་ལངས་ཅན་ཟེར་ཙོག་ད་རུང་ང་ཏང་ཅིག་དང་། ད་རུང་ཆོས་ཤོད་ཟེར་ནོག་ཆོས་མ་ནོག་དེ་བ་ཚང་མ་ཐག་ཆོད་དེ་ཆོས་མ་ནོག་དེ་ཚང་མ་འཇིག་རྟེན་པའི་མི་ཆོས་ཟེར་ནོག་མི་ཆོས། འོ་སྐྱོད་པ་ས་ན་ང་ཏང་ངས་ཞུས་ཟིན་དག་ས་ང་ཏང་ཞུ་ག་ཚོགས་ས་ཧ་ལ་བདེན་པའི་ང་ཏང་ཚང་མ་ནག་ལྟོས་ན་ང་ཅོ་ཨ་ཅོ་ཨ་མི་རུག་ཟེར་ག་སྤེ་ར་ངས་བདེན་པའི་བཏང་སེ་མ་ན་ལ། ང་ཏང་ཚང་མ་ང་ཏང་ཚང་མས་གཉིས་ཀ་ལག་པ་བཏང་སེ་ཕ་མ་ཨ་ཟུག་བསམ་དགོས་ཤེས་པོ་བཀའ་དྲིན་བསམ་དགོས་ཤེས་པོ་མ་ཁག་ཅན་འགྱུར་དུ་ཀྱག་བདེན་པའི་རང་། དེ་ནས་འུ་ཟུག་ཞིག་ཡིན། དེ་ནས་དེ་དང་འབྲེལ་བའི་ཐོག་ནས་ཡང་བསམ་ཚུལ་ལོས་ན་ཉིན་ཞིག་མོ་ལ་མཛད་དེ་ཀ་དེ་སྐོར་ལ་ད་སྤྱི་བཏང་ཕ་མའི་བཀའ་དྲིན་སྐོར་ལ་བཤད་ན་ང་ཙོགས་ཤིག་བཤད་ཐུབ་ཅེས་སང་མི་ནུག་ག་ལ་དཀོན་མཆོག་མི་ནུག་དྲང་པོ་ཟེར་ཏེ་ཉིན་ཞག་ནས་ཐུགས་བསམ་ས་ལ་ལ་བདེན་པའི་རང་ད་འུ་ཟུག་ཞིག་ཡིན་རྒྱུ་ཐུགས་རྗེ་ཆེ།